भुवनेश्वर में सारथी पूजा दोल पूर्णिमा सारथी उत्सव आयोजन होती भक्तों घरे होभली आयोजन चली सत्संग विभोर अच्छा भक्त सारथी गाई भजन ताले ताले दोल उत्सव चली राजधानी कारगिल बस्ती में देखा मिली किसी एभली दृश्य आपण मैंने देखुवे किभली भाव में भजन ताले ताले भजन गाँव माँ मैंने अन्य किभली भाव में पूरा निमग्न अच्छा ए दृश्य को देखिले आप जापारे तेरे ये देखा मिली भुवनेश्वर में सारथी उत्सव आयोजन करा ये भक्तों घरे आयोजन हो सत्संग भी चली आई सत्संग विभोर अच्छा भक्त केमती हाथ ताली मारुंट समस्ते मशगुल अच्छा भक्ति पूरापूरी सारथी भक्ति मशगुल अच्छा अधिक सूचना आम सहित निरंजन रेड्डी आमर सीनियर रिपोर्टर उपस्थित रहते निरंजन वर्तमान समय भी देखा मिली जहाँ चित्र एवं भी भक्तों मन में सारथी आज दोल पूर्णिमा पवित्र दोल पूर्णिमा अवसर में सारथी को भगवान रूप में पूजा अर्चना करें जो केन्द्रापड़ार पारिमूल आश्रम जो पालिंकी बसी सारथी प्रवचन देते निजक भगवान बोली कहते समान रूप से पालिंकी पड़ी से पालिंकी सारथी फटचित्र रखा से तुलसी माल पड़ी पाद तले पूजा करा भगवत गीता रखा जो सारथी सब कहते हरिओम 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 सारथी देवाय नम संपूर्ण भाव में फटचित्र रही तुलसी माला पड़ी से पालिंकी से रूप में पूजा करा भजन कीर्तन चली कि समय पर अबीर खेल हम समस्ते ये उपस्थित अच्छा उभय पुरुष एवं महिला श्रद्धालु माने अच्छा महिला अच्छा युवती अच्छा वृद्धा अच्छा देखिए युवक अच्छा वृद्ध अच्छा समस्त छोट छुआ ठारू आरंभ करी आज पवित्र दोल पूर्णिमा अवसर में सारथी को भगवान रूप में पूजा अर्चना करें एपटे बहुत संख्यार ये जो श्रद्धालु माने सारथी समर्थक माने भगवान रूप में पूजा अर्चना कर भजन गाँव कीर्तन करुँच गाँव झुलुंट भगवान जय बारीमूल आश्रम जमी संकीर्तन पूजा अर्चना चली से भली देखु नाच नाच झुल सारथी झुल आदि भजन नाच गीत कर आज पवित्र दोल पूर्णिमा सारथी को भगवान रूप में पूजा कर दोल पूर्णमी सब वर्ष दोल वर्ष कोड़े वर्ष कौन पाई हाँ प्रभु कृपा पूजा कर बाबा ए बाबा आमरी पाखे रोशन आज कौन सब व्यवस्था दोल पूर्णमी आम सब वर्ष दोल पूर्णमी पूजा सब वर्ष दोल आसरे गुरुवार सत्संग सब मास सब मास प्रति वर्ष दोल पूर्णिमा पालन हाँ अबीर खेल अबीर खेल प्रसाद प्रसाद आज दोल पूर्णिमा सारथी को पूजा करके किसी लाभवान होती सारथी कौटी सबुठ पूजा अर्चना एपटे भक्त मैंने श्रद्धालु मैंने सारथी कौटी अच्छा आम पाखे हाँ केते वर्ष आप जानते पूजा कर आपण जेते वर्ष कले न्यूज से पर्यंत आम अच्छु आज कौन सब व्यवस्था आज खाଇବା ପିଇବା ହେଇଛି आज रंग खेल हम ठाकुर पूजा हम सब जिन चलती भगवान आम तो मानुष काटू कौन मिल सारथी हाँ कहे शोष सारथी कौटी अच्छा
महाप्रभु सारथी वर्तमान केउ प्लेस रे अछन ता मु एक्चुअली कहि परिबेनी किंतु मु दर्शन करिस तांको पुरी रे दर्शन करिस पुरी रे किंतु कोन सिंह रहउछन सेटा मु कहि परिबेनी କିନ୍ତୁ ଆଜି मते टे टाइम शोष लागुଛି पानी पीकी ଟିକେ କହିକି ଯାଆନ୍ତୁ ସାରଥୀଙ୍କୁ ଭଗବାନ କୃଷ୍ଣ ରୂପରେ ପୂଜା କରୁଛନ୍ତି ବିଷ୍ଣୁ मु महाप्रभु सारथी को भगवान देवपुरुष बोली माने मो पाई से भगवान कहा पाई कोन नै मु जानी नाही कहि परिबी मते ना महाप्रभु सारथी मो पाई भगवान से मते प्रति विपद रे रक्षा करी आछंती मु एहा अनुभव करिछि मोर विपद जेबे भी आसे मु महाप्रभु सारथी कहंती कहि दिए महाप्रभु साहब बेटा मैं हूं तापर मोर विपद टळी जाए मते से रक्षा करी आछंती से मो पाई भगवान ଦୋଳ ପୂର୍ଣ୍ଣିମା ଅବସରରେ କଣ ବ୍ୟବସ୍ଥା ହେଇଛି कोन कहले ଦୋଳ ପୂର୍ଣ୍ଣିମା ଆଜି ପବିତ୍ର ଦୋଳ ପୂର୍ଣ୍ଣିମା ଅବସରରେ କଣ ସବୁ ବ୍ୟବସ୍ଥା ହେଇଛି ଦୋଳ ପୂର୍ଣ୍ଣିମା ଅବସରରେ ଆମର ଯେମିତି ଧ୍ୟାନ ଧୁନ ହୁଏ ଯେମିତି ଆମକୁ ମହାପ୍ରଭୁ ଶିକ୍ଷା ଦେଇଛନ୍ତି ଭଗବାନଙ୍କୁ ଡାକିବ ଈଶ୍ୱରଙ୍କୁ ଧ୍ୟାନ କରିବ ସେମିତି ଆମର ଧ୍ୟାନ ଧୁନ ହେଲା ବର୍ତ୍ତମାନ ଭଜନ ଚାଲିଛି ଭଜନ ପରେ ଆମର ଅଭିର କିଛି ଖେଳାଯିବ ପ୍ରସାଦ ସେବନ ହବ କେତେ ଶ୍ରଦ୍ଧାଳୁ ଆଜି ମିନିମମ୍ ଆପଣ ତ ଦେଖୁଛନ୍ତି ଶ୍ରଦ୍ଧାଳୁ ପାଖାପାଖି 100 ଭଳି ଶ୍ରଦ୍ଧାଳୁ ଆସିଛନ୍ତି ସାରଥୀ ଜେଲକୁ ଯିବା ପରେ ଏ ସଂଘ କୀର୍ତ୍ତନ ସବୁ ବନ୍ଦ ହେଇଯାଇଥିଲା ଧୀରେ ଧୀରେ ଦେଖନ୍ତୁ ମହାପ୍ରଭୁ ସାରଥୀ କୁ ଷଡଯନ୍ତ୍ର କରି ଫସାଗଲା ମହାପ୍ରଭୁ ସାରଥୀ କୁ ଷଡଯନ୍ତ୍ର କରି ଫସାଗଲା ମହାପ୍ରଭୁ ସାରଥୀ କେବେ କାହାର ଅମଙ୍ଗଳ ଚିନ୍ତା କରିନାହାନ୍ତି ପ୍ରଥମ କଥା ମହାପ୍ରଭୁ ସାରଥୀ ସବୁବେଳେ ମଙ୍ଗଳ ଚିନ୍ତା କରନ୍ତି ସବୁବେଳେ କୁହନ୍ତି ସମାଜର କଲ୍ୟାଣ ହେଉ ବିଶ୍ୱର ମଙ୍ଗଳ ହେଉ ଦୁଃଖୀ ମାନଙ୍କ ଉଦ୍ଧାର ହେଉ ଆମକୁ ଶିକ୍ଷା ଦିଅନ୍ତି ଦୁଃଖୀ ମାନଙ୍କୁ ଦେଖ ଦୁଃଖୀ ମାନଙ୍କର ସେବା କର ଏବିକି କହିଥିଲେ 2011-12 ମସିହାରେ ଜି ଥାଉ ଥାଉ ରକ୍ତଦାନ ମୃତ୍ୟୁ ପରେ ଚକ୍ଷୁଦାନ ଜି ଥାଉ ଥାଉ ରକ୍ତଦାନ ଏ ଶିକ୍ଷା ମଧ୍ୟ ଦେଇଛନ୍ତି ଆଉ ବୃକ୍ଷରୋପଣ ପାଇଁ ବି ଶିକ୍ଷା ଦେଇଛନ୍ତି ବୃକ୍ଷରୋପଣ କର ଅକ୍ସିଜେନ ସେ 11-12 ମସିହାରେ ଆମକୁ କହିଥିଲେ ମୁଁ ଶୁଣିଥିଲି ତାଙ୍କ ମୁଖରୁ କହିଥିଲେ ଆଗାମୀ ଅକ୍ସିଜେନ ଅଭାବ ପଡିବ ମତେ କହିଥିଲେ ତା ବି ମୁଁ ଦେଖିଲି ସେଇଟା ହେଲା ତା ମଧ୍ୟ ହେଲା ସାରଥୀ ଜେଲ କଣ ପାଇଁ ଯାଇଥିଲେ କଣ ଶୁଣନ୍ତୁ ସାରଥୀ ମହାପ୍ରଭୁ ସାରଥୀ ଭିତରେ କିଛି କୁଚକ୍ରୀ ଗୋଷ୍ଠୀ ମାନେ ଷଡଯନ୍ତ୍ର ରଚନା କଲେ ଏକ ନିର୍ଦ୍ଦିଷ୍ଟ ଗଣମାଧ୍ୟମ ସଡନଲି ଆସିଲେ ସିମେଣ୍ଟ ଗାଈ କ୍ଷୀର ଦେବା କଣ ମିଛ ଶୁଣନ୍ତୁ ସିମେଣ୍ଟ ଗାଈରୁ କ୍ଷୀର ମହାପ୍ରଭୁ ସାରଥୀ ବାହାର କରିବାର ଶକ୍ତି ଅଛି ଖାଲି ସିମେଣ୍ଟ ଗାଈ ନୁହେଁ ପତର ଗାଈରୁ ମଧ୍ୟ ସେ କ୍ଷୀର ଧୁଆଇଁ ଦେବେ ଆମେ ମଧ୍ୟ ଦେଖିଛୁ ଅଭିଯୋଗ ହେଇକି ଆସୁଥିଲା ଆଣ୍ଠୁଆ ଗୋପାଳ କଥା ଦେଖନ୍ତୁ ନ୍ୟୁଜ ମିଡିଆ ସାମ୍ନାରେ ଆମର ଫଙ୍କସନ ହୁଏ ନ୍ୟୁଜ ମିଡିଆ ଥାନ୍ତି ପ୍ରତି ନ୍ୟୁଜ ମିଡିଆ ଥାନ୍ତି ଏଟା ରିଆଲିଟି ଆପଣ କେମିତି ଆଣ୍ଠୁଆ ଗୋପାଳ ହେବେ ଏଟା ସମ୍ଭବ ପସିବୁଲ ଏହା ଗୋଟେ ସୁକଳ୍ପିତ ଷଡଯନ୍ତ୍ର ଅଭିଯୋଗ କଣ ସମ୍ପୂର୍ଣ୍ଣ ଭିତ୍ତିହୀନ ସମ୍ପୂର୍ଣ୍ଣ ମିଥ୍ୟା ଏଥିରେ କୌଣସି ପ୍ରକାର ସତ୍ୟତା ନାହିଁ ଥ୍ୟାଙ୍କ ୟୁ ଯୋଉ ଅଭିଯୋଗ କରୁଛନ୍ତି କିଛି ଆପଣ ମାନେ କହୁଛନ୍ତି ଯେ ଏଇଟା ଅଭିଯୋଗ ଭିତ୍ତିହୀନ କୁଚକ୍ରୀ ଗୋଷ୍ଠୀ ଲାଗିଥିଲେ ଏଟା କଣ ପୋଲିସ ନ୍ୟାୟ ବ୍ୟବସ୍ଥା ଜାଣିପାରିଲେ ଦେଖନ୍ତୁ ମୁଁ ଆପଣଙ୍କୁ ଜଷ୍ଟ ଗୋଟେ କଥା କହୁଛି ଆମର ଆପଣଙ୍କ ଉପରେ ଗୋଟେ ଆଲିଗେସନ ଆସିଲା ଆଲିଗେସନ ଟାଇମରେ ଏ ଷଡଯନ୍ତ୍ରଟା ଏପରି ହେଇଥିଲା ଯେମିତି ମାନେ ଓଡିଶାରେ ଯୋଉମାନେ ଷଡଯନ୍ତ୍ର କରିଥିଲେ ସେମାନଙ୍କର କିଛି ଅଛନ୍ତି କଣ ମେମ୍ବର ମାନେ ସେମାନେ ତାଙ୍କୁ ଲଗେଇକି ପୋଡାଜଳା କଲେ ତ ଗୋଟେ ଅଶାନ୍ତି ପରିସ୍ଥିତି ସୃଷ୍ଟି ହେଲା ତ ଆଇନ ଦେଖିଲା ମହାପ୍ରଭୁ ସାରଥୀଙ୍କ ଏଗେନ୍ଷ୍ଟ କୌଣସି ପ୍ରୁଫ୍ ସେମିତି ପାଇନାହାନ୍ତି ସେମିତି ଏଭିଡେନ୍ସ ପାଇନାହାନ୍ତି କିନ୍ତୁ ଆଇନ ଦେଖିଲା ଯେହେତୁ ଗୋଟେ ଅଶାନ୍ତି ପରିବେଶ ସୃଷ୍ଟି ହଉଛି ତ ତାଙ୍କୁ ଚୌଦ୍ୱାରରେ ରଖାଗଲା ମାନେ ରେସ୍ପେକ୍ଟଲି ରଖାଗଲା ଦେଖୁଥିଲେ ଇଏ ହଉଛି ଦେଖୁଛନ୍ତି ଦୃଶ୍ୟ ଦେଖୁଛନ୍ତି ନିଶ୍ଚିତ ଭାବରେ ନିରଞ୍ଜନ ଆପଣ ଯେମିତି ଚିତ୍ର ଦେଖାଉଛନ୍ତି ଇଏ ହିଁ ବୟାନ କରୁଛି ଯେ ଇଏ ଭକ୍ତଙ୍କ ମନରେ ଏବେ ବି ସାରଥୀ କେଉଁଠି ନା କେଉଁଠି ରହିଛନ୍ତି ବହୁତ ବହୁତ ଧନ୍ୟବାଦ ଆପଣଙ୍କୁ ତମାମ ସୂଚନା ପାଇଁ ନିରଞ୍ଜନ।